ଏତ୍କି ତ ଲେଟ୍ କରୁଛୁ ଆଉ କିନି। ଚାଲ୍। ଯିମା। ଯାଉ, ଲେଟ୍ ହେଲାନି, ଭାଗି ଯିବେ ନା ପିଲା ଏରା। ତୁଇ କାହିଁ ଯାଇଥିଲୁ? ଦେଖା, ଏଇ ତ ୟାର ଲେଟ୍ କରୁଛୁ ଆଉ। ତୁଇ କାହିଁ ଯାଇଥିଲୁ କହ ତ? ଗାଧୁନ୍ ଗାଧୁନ୍ ଟିକେ ଲେଟ୍ ହେଇଗଲା। ହଁ, ଯା କର, ସେ ଛୁଆ ଗୁରା ସବୁ ପଲେଇ ଆଇଥିବେ ନା ପରି। ଦେଖୁଛ, ଦେଖ, କେତେ ସାଙ୍ଗ ସବୁ ଛୁଆ ଗୁରା ପଲେଇ ଆଇଲେ, ତୁଇ ତ ଏଖାନ କରି ଲେଟ୍ଟା କରୁଛୁ ଆଉ। ନି ଜାନୁଛୁ? ଆ, ଗପ ସାପ ପିନ୍ଧଛେ, ମୁଇଁ ସ୍କୁଲ ଯିବାର। ମୁଇଁ ତ ଫେର୍ ଲଗେଇଛେ ନା, ସ୍କୁଲର କୁର୍ତ୍ତା, ସ୍କୁଲରେ ପିନ୍ଧେ। ଏ, ମା, ଚଲ୍, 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 ଚଲ୍। ଏ, ହେ, ପଲେଇ ଆଇଲ ନ? କାଁ କରୁଛି ତ ବଢ଼ିଆ ତ ହେଇଛି। ଏ, ଭାଇ, ବୋଲେ। ହଁ, ଜୁଲି ଜିତି ଯାଇଛେ। ଜୁଲି। ମୁଇଁ ତ ମତେ ଜୁଲି ଜିତି ଯାଇଛେ। ନା, ଭଲେ ଗୋ। ଦେଖ, କେନ୍ତା କିନ୍ଦୁରୁଛେ ଦେଖ ତ। ଇ ତ, ଏ କାକା ଗୋଟେ ଲଗେଇଛ। ଏ, ସେ ସାହିତ୍ୟ ଟାସ୍କ ଦେଇଥିଲେ ନି କରିଛ? ନି କରିବୁ? ନି କିନା, ମୁଇଁ ତ ଜୁଲି ଜିତି ଯାଇଥିଲି, ସକାଳୁ। ପିଟବେ, ମୁଇଁ କରିଛେଁ। ପାଠ କରିଛୁ? Good morning, sir. Sit down, sit down. ଆଚ୍ଛା, ପିଲାମାନେ ସମସ୍ତେ ଆସ୍ଲ ତ? ହଁ। ଏଖେନ୍ ତୁମର ମାନଙ୍କର ପ୍ରେଜେଣ୍ଟ ପଡ଼ବା। ହଁ। ପିଲାମାନେ ସମସ୍ତେ ଆସ୍ଲ ତ? ଆଚ୍ଛା। ଏଖେନ୍ ତୁମର ମାନଙ୍କର ପ୍ରେଜେଣ୍ଟ ପଡ଼ବା। ହଁ। ଆସିଛ, କହେବ ହେଁ? ହଁ। ମଟଲୁ, ଆସିଛ କି ନି ଆସି? Present, sir. Yes. Guddu? ନି ଆସି ଆଜ୍ଞା। ଗୁଡ୍ଡୁ ନି ଆସି? ନି ଆସି, ନି ଆସି। ମଗଲୁ? Present, sir. ମଗନୁ? ମୁଇଁ ଆଇছি ତ ଦେଖୁନି, ଖରାପ କହିଦେଲୁ ବୋଲି। ଦେଖୁ, ଦେଖୁନି। ଏ ଭାଇ, ଦେଖିକି ଆସିବ। ଆଜ୍ଞା, ଆଜ୍ଞା। ଜୟ ହିନ୍ଦ, ଆଜ୍ଞା। ବସ୍, ବସ୍, ବସ୍। ଦେଖ ତ। ଜୟରୁ ଆଇଛି। ଆଜ୍ଞା, ଝୁରି ମାରି ଯାଉଥିଲା ସିମୁଡ଼ାରେ। ଆଚ୍ଛା, ଆଚ୍ଛା। ଆ, ଝୁରି ମାରି ଯାଇଥିଲା? ହଁ, ଗରି କଟା ଗୁଟେ ଧରିଥିଲା। ଆସ, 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 କାନ୍ଦି ବେଟା ମାର ଟିକେ ଦମା। ଆଚ୍ଛା ପିଲାମାନେ, କାଲି ମୁଁ ଯୋଉ ଟାସ୍କ ଦେଇଥିଲି, ପଢ଼ିକିରା ଆସିଛ ତ? ହଁ, ଆଜ୍ଞା। ଏଖେନ୍ ବର୍ତ୍ତମାନ ତମକୁ ପ୍ରଶ୍ନ କେତେଟା ପଚରା ଯିବା। ହଁ। ଠିକ୍ ଠିକ୍ ଉତ୍ତର ଦବ। ହଁ। ବୁଝି ହେଲା? ହଁ। ଠିକ୍ ଅଛି। ଆଚ୍ଛା, ମଜନୁ। ଆଜ୍ଞା। ମୁଇଁ ଏଖେନ୍ ପ୍ରଶ୍ନଟା ପଚରାବି, କହେବୁ ଠିକ୍ ଠିକ୍। ବୁଝି ହେଲା? ହଁ। ଭାରତର ମୁଖ୍ୟମନ୍ତ୍ରୀ କିଏ ରେ? ନବୀନ ପଟ୍ଟନାୟକ। କାଣା କହିଲୁ? ନବୀନ ପଟ୍ଟନାୟକ। ହେନ୍ତା ନାଇଁ ବୋ ବାବୁ। ଆଉ କିଏ? No, no, no. ଆଚ୍ଛା, ମଜନୁ। କହ ତ। ରହ, ହେନ୍ତା ନି। ଭାରତର ପ୍ରଧାନମନ୍ତ୍ରୀ କିଏ ରେ? ନବୀନ ପଟ୍ଟନାୟକ। ହେଟା ନୁହେଁ ବୋ ବାବୁ। ଭାରତର ପ୍ରଧାନମନ୍ତ୍ରୀ ହେଲେ ନରେନ୍ଦ୍ର ମୋଦି। ଭୁଲ କହୁଛୁ ତୁଇ। ମୋର୍ ତ ନିହା ହୁଏ ହୋ, 18 ବରଷ କିନେ ଭୋଟ ଦେବି ସେ କହେସ ଅଛି ତମେ। ନବୀନ ପଟ୍ଟନାୟକ ଆଜ୍ଞା, ସେ କାଲିଆ ଯୋଜନା ଥି ବି ପଡ଼ଛି 5000 ଲେଖା ଟଙ୍କା। ଏଟା ତ କହିଲେ କି ଆମର ସରକାର ଦଉଛନ୍ତି 5000 ଟଙ୍କା କାଲିଆ ଯୋଜନାରେ କହିସି, ତମେ କହେସ ଯେ ନରେନ୍ଦ୍ର ମୋଦି। ନରେନ୍ଦ୍ର ମୋଦି ଆଏ ବାବୁ। ନରେନ୍ଦ୍ର ମୋଦି ଆଜ୍ଞା। ମହାଦେବ, ଠିଆ ହ। ତୋତେ ଏଖେନ୍ ପଚରାବି। ହଁ, ହଁ, ମାଷ୍ଟର। ଆଚ୍ଛା, ମହାଦେବ। ଅଛି। ଗୁଟେ କୁକୁଡ଼ା ଦିନକ ଗୁଟେ ଅଣ୍ଡା ପାରସି। ହଁ। ତ 7 ଦିନେ କେତେଟା ଅଣ୍ଡା ପାରବା ବାବୁ, କହ ତ? ଦିନକ ଗୁଟେ ଅଣ୍ଡା ପାରବା, 7 ଦିନେ କେତେ ପାରବା? ହଁ। କେନ୍ତା 6ଟା ହେବା ବୋ? କେନ୍ତା 6ଟା ହେବା? ନେ 6ଟା। No, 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 no. ଦେଖ ତ। ରେବା ତୁଟିଥିଲା ଆଜ୍ଞା। ହେ, ଓ ରେବା ଦିନେ କେନ୍ତା ତୁଟିଯିବା? କେନ୍ତା? ପୁରା ନାଇଁ ତୁଟି। ଆମେ ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, 6 ଦିନ ପଢୁଛୁ ଆଜ୍ଞା। କୁକୁରା ବି ରେବା ଦିନେ ତୁଟିଥିଲା, ଆମର ବି ରେବା ତୁଟି। କୁକୁରା ପୁରା ତୁଟି ନି ରହେବ। ଆଉ? ବସ୍, ତୋତେ ଗାଡି ଚାଲିବ। ଆଚ୍ଛା, ମତଲୁ, ଆଜ୍ଞା। ତୋତେ ଏନେ ମୁଇଁ ଗଣିତର ପ୍ରଶ୍ନଟେ ପଚରାବି। ହଁ। ଠିକ୍ ଠିକ୍ ଉତ୍ତର ଦେବୁ। ହଁ। ଠିକ୍ ଉତ୍ତର ଦେବୁ। ହଁ। ଆରେ ଏଟା ସବୁ। ଆଜ୍ଞା, ମତେ ପିଟଲା ଆଜ୍ଞା। ଟାଇମ୍ ଟିକେ ଖାଲି ମାର୍କ ବି ଖାଉଛୁ ସବୁ। ପିଟଲା ବେଲେ କେନ୍ତା କରିବି, ମୁଇଁ ପିଟବି ନି କେ? ଆଚ୍ଛା। ଭାଇ, ବସ। ହଁ, ବୋଲେ, ବୋଲେ ବସ। ସାଇଲେଣ୍ଟ। ଆଜ୍ଞା। ଆଚ୍ଛା, ମଙ୍ଗଲୁ। ହଁ, ଆଜ୍ଞା। ମନେ କର, ତୋର୍ ନେ 50 ଟଙ୍କା ଅଛେ। ଆଜ୍ଞା, ନି ତ ଧରି। ଦେଖ ଥିବା। ଆଜ୍ଞା, ନି ଧରି, ଆଜ୍ଞା। ଇଟା ବାବୁ ଗଣିତର ପ୍ରଶ୍ନ ଆଏ। ହଁ, ଆଜ୍ଞା। ବୁଝିଲୁ? ହଁ। ତୁଇ ମତଲୁକେ ବେଟା ନି ଜାନ ବାବୁ। 20 ଟଙ୍କା ଦେଇଦେଲୁ। ହଁ। ଆଜ୍ଞା, ମତେ ତୋତେ କେତେ ବଚଲା କହ ତ? ଇଟାକେ 20 ଟଙ୍କା ଦେଇଦେଲି। ନାଇଁ ଦେଇ ଆଜ୍ଞା, 20 ଟଙ୍କା। 50 ଟଙ୍କା ନାଇଁ ଦେଇ, 20 ଟଙ୍କା ଦେଇଦେଲି ଆଜ୍ଞା। କେତେ ବଚବା? କେତେ ବଚବା? ଆଚ୍ଛା, ମତଲୁ। ହଁ, ଆଜ୍ଞା। ତମର୍ ନେ 50 ଟଙ୍କା ଅଛେ। ହଁ। ସେଥିରୁ ଭଟ୍ଲୁକେ 30 ଟଙ୍କା ଦେଇଦେଲି। ହଁ। ତମର୍ ନେ କେତେ ବଚବା? ହଁ, ହଁ, କହୁଛେଁ। ଆଜ୍ଞା, 15 ଟଙ୍କା। କେନ୍ତା 15 ଟଙ୍କା ବଚବା ବୋ? 15 ଟଙ୍କା ବଚବା ଆଜ୍ଞା, ଇଟାକେ 50 ଟଙ୍କାରୁ 30 ଟଙ୍କା ଦେଇଦେଲେ, ମାନେ 15 ଟଙ୍କା ବଚବା। ଭଲ୍ କିରା କହ ବୋ। ଭଲ୍ କିରା, 15 ଟଙ୍କା। ଆଜ୍ଞା, ବାଟେ ଆଉଥିଲି ବେଲେ କମଲା ପସନ୍ଦ ଗୁଟେ ଖାଇଦେଲି ଆଜ୍ଞା, ବେଲେ 15 ଟଙ୍କା ବଚିଛେ। କେତେ ଟଙ୍କା କମଲା ପସନ୍ଦ ଖାଇଲୁ? ଆଜ୍ଞା, 5 ଟଙ୍କା। 5 ଟଙ୍କା ଖାଇଲୁ? 5 ଟଙ୍କା କମଲା ପସନ୍ଦ ଗୁଟେକେ। ହେଲେ କେତେ ବଚଲା? ଆଜ୍ଞା, 15 ଟଙ୍କା ବଚିଛେ, ବିକାଶ ଦୁକାନେ 5 ଟଙ୍କା ଖାଇଦେଲି ଆଜ୍ଞା। ଆଚ୍ଛା, ଠିକ୍, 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 ଠିକ୍। ହଁ। ଯେନ୍ ପ୍ରଶ୍ନଟା ମୁଇଁ ପଚରେଇଥିଲି କିନି, ହଁ, ହେଟାର ଉତ୍ତର 20 ଟଙ୍କା ହେବା। ବୁଝିଲୁ? ହଁ, ଆଜ୍ଞା। ବସ୍। କାଇଁ ଅଛି, ନା ବାବୁ, ତୁମେ ସ୍କୁଲକେ ଆସିଲେ ଏନ୍ତା କାଇଁ ମାରପିଟ କେତେ ହଉଛ ବାବୁ? ପିଟଲା ଆଜ୍ଞା ମତେ। ମାଛି ବସିଛେ ବଏଲା। କାଲି ଚକୋଲେଟ୍ ଦେମି କହେଲା, ନି ଦେଲା ଆଜ୍ଞା। ତମକେ ଆଉ ନି ପାରବ ପଢ଼େ ପୁରା। ତମେ ଯେନ୍ ପାଠ ପଢୁଛ ଯେ ମୁଇଁ ଜାନି ପକାଲି ନ। ଏ, ହେ, ମାଷ୍ଟର। ଚલો, ପାଠ ପୁରା କର। ଆଜ୍ଞା, ଛୁଟି। ଛୁଟି, ମୁଇଁ ଭାଗଲି ବୋ, କେତେ କେତେ ବୁତା ଅଛି। ବୁତା କରବା ଆଜ୍ଞା। ହଁ, ଭାଗଲି। କାଲି ଆମୁ କି ଆଜ୍ଞା? ହଁ, କାଲି ଆସବ ବୋ। ଛୁଟି, ଛୁଟି। କାଲି ପଢ଼ମା ଆଜ୍ଞା। କାଲି। ବାବୁ। ଆସ, ଆସ, ଆସ। No, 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 no.